ଅଛେ କାଁ, ଇଡଲି ଅଛେ? ଦେ, ଗୁଟେ ଜାଗା ଦବ। ଖାଲି ହ୍ୱାଇଟ୍ ସସ୍। ଆଉ ଟମାଟୋ ଟିକେ ଦେବ। ଇଟା ହଉଛେ ସମଲେଇ ମନ୍ଦିର ଏରିଆରେ ଗୋପାଲଜୀ ମଠ ସାମନାରେ ଇଡଲି ଷ୍ଟଲ୍। ଇଡଲି, ସାମ୍ବର, ହ୍ୱାଇଟ୍ ଚଟନି, ଟମାଟର ଚଟନି ଆଉ ଚଣା। ଇଟା ଟିକେ ହେ ଏରିଆରେ ଫେମସ୍ ଅଛେ। ମୁଇଁ କିଛି ମାନ ପବ୍ଲିକର ଫିଡବ୍ୟାକ୍ ନେଲି ଆଉ ତାପରେ ଗଲି। ଇଡଲିର ସାଇଜ୍ 10 ଟଙ୍କାର ତିନିଟା, କିନ୍ତୁ ସାଇଜ୍ ବାକି ଲୋକରୁ ବଡ଼ ଅଛେ। ବେଲେ ବାକି ଜାଗାରେ 20 ଟଙ୍କାର ଇଡଲି ଖାଇବାକେ ପଡ଼୍ସି, ବେଲେ ଇନୁ 10 ଟଙ୍କାର ଖାଇଲେ ବି ପେଟ୍ ଭରି ଯାଏସି। ଟେଷ୍ଟ ଆପଣମାନେ ନିଜେ ଡିସାଇଡ୍ କରି ପକାବେ।